ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཏེ། དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་པའི་ནང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་སྟོན་པས་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ། ཡང་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ། ཡང་མིན་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་འབྲས་བུ་ཕུན་སུམ་ཚོགས་པ་ཐོབ་ཐུབ་ཅེས་ཅན་ནི་ས་བོན། འོ་ཡང་ན་ང་དང་དེ་བོ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཞུས་ཏེ་དེ་བོ་ཡོད་དེ་ནོག་ཟེར་ཏེ་གསུངས་པ་ཟེར་ཏེ་ནོག་ཧ་ལ། ད་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ཅན་ནི་ནུས་པ་བོ་ཡོད་ན། དེ་ན་དེ་ནུས་པ་བོ་ག་ཟུག་ང་དང་སེམས་ཅན་སུ་ཞིག་གི་རྒྱུད་ལ་ཡོང་དགོས་ཤེས་ནོག་ཟེར་ན་མཉམ་པོ། ད་དེ་བོ་ཁྱེད་དེ་ན་ང་དང་ཆ་རྐྱེན་འཛོམས་པོ་ཞིག་གི་རྒྱུད་ལ་ཡོད་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོའང་ཐོབ་ཅེས་ལ་བདེན་པའི་མ་ལས་སླ་མོ། ཐོབ་ཅེས་ལ་དུས་ཐུང་ངུན། ཐོབ་ཅེས་ལ་མ་ང་དང་ད་རྟེན་འབྲེལ་འཛོམས་པོ་ཟེར་ནའང་འོ་ད་དེ་ཙོགས་ཤིག་འགྱུར་ར་ནོག་གསུངས་པ་མཛད་དེ། ད་དེ་བོ་ག་བོ་ནོག་ཟེར་ན་མཉམ་པོ། དེ་ནི་རྟེན་ནི་མི་ལུས་རིན་ཆེན་མཆོག་གསུངས་པ་མཛད་དེ། རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་སའི་རྟེན་པོའང་ག་བོ་ང་དང་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ་འདི་རྟེན་གྱི་གང་ཟག་ཏུ་མཆོག་ཏུ་བཟང་ངོ་གསུངས་པ་མཛད་མཁན་ནང་བཞིན་ནི། ད་རྟེན་ཚང་མའི་ནང་ནས་ཡང་རྒྱལ་ཤོས་པོ། འོ་ད་དེ་ཚོ་ང་དང་དལ་འབྱོར་18་དང་དད་པ་རྣམ་གསུམ་ལྡན་ཏེ་ཡོད་མཁན་ནི་མི་ལུས་རིན་པོ་ཆེ་བའི་ཁ་ཡོང་དགོས་ས་ནོག་གསུངས་པ་ནོག། ཡིན་ན་ཟུག་ང་དང་ད་སེམས་ཅན་ཅིག་ཡིན་ན་ཕན་ལ་ཁོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ་ཡོད་ཀྱག། ཡིན་ན་ཡང་ཁོ་ཐོབ་ཅེས་ལ་དུས་ཡུན་རིང་མོ་འགོར་ར་ནོག། ཆ་རྐྱེན་འཛོམས་ཏེ་མེད་ཀྱག། འོ་ད་དེ་ན་ནི་ཆ་རྐྱེན་འཛོམས་པོ་དལ་འབྱོར་18་དང་དད་པ་རྣམ་གསུམ་ལྡན་ཏེ་ཡོད་མཁན་པོ་འགྱུར་ཏེ་ཡོད་དེ་ནོག་ཟེར་ཏེ་གསུངས་པ་མཛད་དེ་ཧ་ལ་ནི། ད་དེ་ཟུག་ང་དང་ཆ་རྐྱེན་འཛོམས་པོ་ཞིག་ལ་ཡོད་ན། དེ་ན་ཡོད་པ་ཙམ་ཞིག་གིས་འགྲིག་ཅེས་ནོག་ཞུ་ན་མཉམ་པོ་ཡོད་པ་ཙམ་ཞིག་གིས་འགྲིག་ག་མ་ནོག། ཁོ་ཨ་ཁྱེད་དེ་ན་ག་ཟུག་ང་དང་ཡིན། དཔེར་ན། ནས་མ་ནེ་སྐྱོན་མ་ནེ་ཤོར་ཏེ་མེད་མཁན་ནི་ས་བོན་མ་ནུས་པ་ཆེན་མོ་ཅན་ཅིག་ཡོད་ན། དེ་ནས་པོ་དེ་རིང་ཞིང་ཅིག་ག་བཏབ་པ་ན་ཞིང་པོའང་ང་དང་ས་ཞིང་སྦོལ་མོ། ལགས་མོ། དེ་ཟུག་ཞིག་ཁ་བཏབ་དགོས་ཤ་ནོག་གོ་མ་ད། དེ་བོའི་ཁ་བཏབ་ཅེས་གཅིག་པོའང་འགྲིག་ག་མ་ནོག། དེ་ཞིང་པའི་ཁ་འབྲས་བུ་ཕུན་སུམ་ཚོགས་པ་སྨིན་ཅེས་སི་ཕི་ཡ། ནས་དང་ཞིང་རྒྱལ་ལ་རིག་པོ་མེན་པ་ལ་དྲོད་གཤེར་ལུད་ཆུ་ཅི་ཚང་མ་ཁོའི་ཁ་རྐྱེན་པོ་ཚང་མ་ཚང་དགོས་ས་ནོག། འོ་ད་དེ་རྐྱེན་པོ་ཚོགས་པོ་དེ་ནི་ག་བོ་འགྱུར་ཏེ་ཡོད་དེ་ནོག་ཞུ་ན། དལ་འབྱོར་18་དང་དད་པ་རྣམ་གསུམ་ལྡན་ཏེ་ཡོད་མཁན་ནི་མི་ཞིག་ག་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་པ་ཙམ་ཞིག་མེན་པ་ལ། དེ་བོ་ལ་དེ་ནི་ང་དང་རྐྱེན་དགེ་བའི་བཤེས་གཉེན་ཡོང་དགོས་ས་ནོག་གསུངས་ནོག་ད། དགེ་བའི་བཤེས་གཉེན་པོའི་ནང་ནས་ཡང་ང་དང་རང་གི་བློ་ནང་མཐུན་པ། རང་གི་ད་ཅི་ཆོག་ག་རེ། བསམ་པ་ནང་མཐུན་པ། རང་གི་ ཁམས་ནང་བསྟུན་ཏེ་ཡོད་མཁན་ནི་དེ་ནི་དགེ་བའི་བཤེས་གཉེན་ཅིག་མེད་ཀ་མེད་དེ་ནི་མ་ཁག་ཆེན་མོ་མ་དེ་ནི་ཁག་ཆེ་ཤོས་པོ་དགེ་བའི་བཤེས་གཉེན་གྱུར་ར་ནོག་གསུངས་མཛད་དེ། གསུངས་པ་སང་ནི་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་མཛད་དེ། ད་དགེ་བའི་བཤེས་གཉེན་ཞིག་ཡོད་ན་དགེ་བའི་བཤེས་གཉེན་མཁས་པ་ཞིག་ཡོད་པ་ཙམ་ཞིག་གིས་ཡང་འགྲིག་ག་མ་ནོག། ཅི་ཡ་ཞུ་ན་དགེ་བའི་བཤེས་གཉེན་ནི་གསུང་བ་མཛད་མཁན་ནི་དེ་ནི་གདམས་ངག་པོ་མ་ཁག་ཆེན་མོ་ནང་ན་ཆེན་མོ་འགྱུར་ར་ནོག་གསུང་བ་མཛད་དེ། འོ་ད་ཐབས་ནི་དེ་ཡི་གདམས་ངག་རྐྱེན་ནི་དགེ་བའི་བཤེས་གཉེན་ནི་ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་དེ། ད་ག་ཟུག་ང་དང་ཞིང་ངི་ཁ་ནས་ཆུ་ལུད་དྲོད་གཤེར་ཚང་མ་འཛོམས་ཏེའང་མེན་པ་ལ་དེ་བོ་ལ་ང་དང་ཐབས་སྣ་མིན་སྣ་ཚོགས་ཤིག་གི་ཐོག་ནས་ལྟ་རྟོག་རྒྱལ་ལ་བཅོ་ཐུབ་པ་ན་འབྲས་བུ་རྒྱལ་ལ་སྨིན་ཅེས་ཡོད་དེ་ནོག། འོ་དེ་ན་ཙོགས་པ་ད་རྐྱེན་དགེ་བའི་བཤེས་གཉེན་ཡོད་པ་ཙམ་ཞིག་མེན་པ་ལ་དེ་བོའི་གསུང་བ་མཛད་མཁན་ནི་ཐབས་གདམས་ངག་པོ་མ་ཁག་ཆེན་མོ་ནོག་གསུངས་ནོག། ད་གདམས་ངག་ཟེར་མཁན་པོ་ག་ཟུག་ཞིག་ཡིན་འགྲོ་ཟེར་ར་ན་མཉམ་པོ་གདམས་ངག་པོ་དེ་བོ་ཡིན་ནོག། ད་མདང་དེ་རིང་དུས་ལ་ཡང་ང་དང་བླ་མ་དགེ་བའི་བཤེས་གཉེན་གུན་ནི་ཆོས་སལ་ལ་ན་མཉམ་པོ་དེ་ནས་ཆོས་པོའང་ད་མ་ནི་ཡང་ཁ་ཅིག་གི་མང་སྟེ་ང་དང་རང་ན་ཧེ་བག་སྐྱེས་ཏེ་རང་ན་ང་རྒྱལ་ཤུགས་ཆེན་མོ་སྐྱེས་ཏེ། རང་ཡིན་ན་དེ་ནས་ང་དང་ཅི་ཆོག་གི་རེད། ད་ཐོས་པ་མ་ནི་རྒྱལ་ལ་མཛད་དེ་ང་དང་གྲུབ་འབྲས་ཤིག་གི་ཐོག་ནས་མེན་པ་ལ་རང་ཧ་མ་གོ་མཁན་པའི་བྱས་ཏེ་འོ་ད་ང་གདམས་ངག་བཏང་ཅེས་ཡོད། ངའི་གདམས་ངག་པོ་སུའང་མེད་མཁན་ནི་གདམས་ངག་ཅིག་ཡིན། ཀ་བོ་ཁྱེད་དང་དེ་རིང་སང་སྔན་ལ་དེ་ནས་ང་དང་ལོ་སྟོང་ཕྲག་མང་པོའི་སྔན་ལ་སངས་རྒྱས་བཅོམ་ལྡན་འདས་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་པ་མཛད་དེ་སངས་རྒྱས་སི་ཆོས་མང་པོ་གསུང་ཀྱག་པ། འོ་དེ་བོ་ནས་ནང་ངས་དེ་རིང་ཁྱེད་རང་ངོ་ལ་བཏང་མཁན་ནི་གདམས་ངག་པོ་ཐོབ་ཅེས་མེན། འོ་དེ་མ་ཚད་པའི་དེ་ནས་ང་དང་རྗེས་འཇུག་མཁས་པའི་བསྟན་བཅོས་མང་པོ་འདུག་པ། མཁས་པ་མང་པོས་མ་ནས་མདང་དེ་རིང་མི་འདྲ་མི་འདྲ་བསྟན་བཅོས་མང་པོ་མཇལ་རྒྱུ་འདུག། འོ་དེ་ལོག་ནའང་ངས་དེ་རིང་ཁྱོད་རང་བཏང་མཁན་ནི་གདམས་ངག་པོ་ཐོབ་ཅེས་མེན། འོ་ངས་དེ་ནི་དེ་རིང་ཁྱེད་རང་བཏང་ཅེས་ཅན་ནི་གདམས་ངག་པོ་སངས་རྒྱས་སི་གསུང་ལ་བརྟེན་མ་དགོས་པ། རྗེས་འཇུག་མཁས་པའི་བསྟན་བཅོས་ལ་བརྟེན་མ་དགོས་པ། ཨི་བོ་ཁྱེད་དེ་ན་ང་རང་རང་ངི་དེ་ནི་ཉམས་ལེན་བཅོས་ཏེ་ང་རང་རང་ངི་མྱོང་བ། ང་རང་རང་ངི་ཚོར་བ། ང་རང་རང་ངི་དེ་ནི་པ་རྟོགས་པ་ཡོན་ཏན་འཇིག་པོ་ང་ཅན་ཡིན། ད་དེ་བོ་ང་དེ་རིང་ཁྱེད་ཅག་རང་ཚང་མ་བཏང་ཧེ་ཟེར་ཏེ་འོ་ད་དེ་ཚོ་ང་དང་ད་དགེ་བའི་བཤེས་གཉེན་བསྟེན་མཁན་ནི་ང་དང་གདམས་ངག་བཏང་མཁན་ཧ་མ་གོ་མཁན་ནི་ཁ་ཅིག་གིས་དེ་ཚོ་ང་དང་ད་ཕོ་སོ་ཚོར་ཏེ་དེ་ཚོ་ང་དང་ཞལ་ཐ་སལ་མཁན་ནང་ཡོད་ད་ཤེས་ཅེས་ཟེར་ནོག། གསུངས་པ་ས་ནི་ད་གདམས་ངག་ཟེར་མཁན་པོ་སངས་རྒྱས་བཅོམ་ལྡན་འདས་སི་གསུང་ལ་བརྟེན་མ་དགོས་པ། རྗེས་འཇུག་མཁས་པའི་བསྟན་བཅོས་ལ་བརྟེན་མ་དགོས་པ། དེ་ཚོ་གི་གདམས་ངག་ཅིག་ཐག་བཅད་དེ་ཡོང་ང་ཤེས་ད་མ་ནོག། ཅི་ཡ་ཞུ་ན་དེ་ནི་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དམ་ཆོས་དགོངས་པ་གཅིག་པའི་ནང་ང་བཀའ་དང་འགལ་བའི་ཉམས་མྱོང་ལོག་རྟོག་ཡིན་གསུང་བ་མཛད་དེ་འདུག་པ། གལ་ཏེ་ཁྱོད་རང་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་མཁན་ནི་བཀའང་བརྟེན་མ་དགོས་པ། རྗེས་འཇུག་མཁས་པའི་བསྟན་བཅོས་ལའང་བརྟེན་མ་དགོས་པ་ནི་ཁྱོད་རང་ཉམས་མྱོང་དམིགས་བསལ་ཅིག་སོ་སོ་ཅིག་ཡོང་ང་ན་འོ་ད་དེ་བོ་ཁྱོད་རང་ཧ་མ་གོ་མཁན་ནི་ཁྱོད་རང་བསམ་བློ་ལོག་པ་བཏང་སྟེ་ཡོད་མཁན་ནི་ཁྱོད་རའི་ཚོར་བ་ཞིག་ཡིན་ནོག་ཟེར་ཏེ་དེ་བོ་གསུང་བ་མཛད་དེ་འདུག་ག། དེ་བསམ་བློ་ལོག་པ་བཏང་སྟེ་ཡོད་མཁན་ནི་ཚོར་བ་བོ་མི་ཡ་བཤད་ན་ཡང་ཕན་ཐོགས་ཅེས་ཁ་ནོན་མ་ང་དང་གནོད་སྐྱེལ་ཅེས་སི་འཇིགས་སྣང་ཡོད་དེ་ཀྱག། དེ་གསུངས་པ་ས་ནི་ད་མདང་དེ་རིང་དུས་ལ་དེ་ཚོའང་ཡོང་བ་ཤེས་ཅེས་སི་ནོག་ད། འོ་དེ་ཟུག་གདམས་ངག་པོ་གདམས་ངག་མཚན་ཉིད་པ་ཡང་ན་གདམས་ངག་རྒྱལ་ལ་རིག་པོ་མེན་ཀྱག། ད་གདམས་ངག་ཟེར་མཁན་པོ་ཀ་བོ་ཡིན་ཀྱག་ཞུ་ན་འོ་ད་བདེན་པའི་ང་དང་ཡིན་རྗེས་འཇུག་མཁས་པའི་བསྟན་བཅོས་ལ་གཏུགས་ཏེ་ཡོད་མཁན། དེ་ནང་བོད་མཁས་པའི་བསྟན་བཅོས། རྒྱ་གར་མཁས་པའི་བསྟན་བཅོས། དེ་བསྟན་བཅོས་པོ་ནང་དེ་ནི་ཁུངས་གཏུགས་ཏེ་ཁྱེར་ན་འོ་རྒྱན་དྲུག་མཆོག་གཉིས་གསུང་བ་མཛད་མཁན་ནི་འཕགས་བོད་དི་མཁས་པ། དེ་ནང་ཁུངས་གཏུགས་ཏེ་ཁྱེར་ན་བདག་ཅག་གི་སྟོན་པ་བཀའ་དྲིན་བཅོམ་ལྡན་འདས་སི་ལུང་། འོ་དེ་ན་གཅིག་པོ་དེ་ནི་ང་དང་ཁུངས་གཏུགས་ཏེ་ཡོད་མཁན་ནི་ཆོས་བརྒྱུད་པའི་ཆོས་སི་བྱིན་རླབས་པའི་དྲོད་མ་ཡལ་མཁན་ཅིག་གི་ཁུངས་ཅན་ཅིག་གི་ཆོས་ཤིག་ཡོད་ན་དེ་ཆོས་པོ་སུ་ཞིག་ག་བཏང་སྟེ་སེམས་མི་ནང་ང་ཧ་གོ་པོ་འགྱུར་རེད། སེམས་མི་ནང་ང་འགྱུར་བྱ་ཡོང་ཅེས་ལ་ཕན་ཐོགས་སེ། ཡ་སྤྱི་ཚོགས་སི་ནང་འདུག་ཟ་ན་དཀའ་ངལ་འཕྲད་ཅེས་སོ་དཀའ་ངལ་ཚང་མ་གདོང་ལེན་བཅོ་ཨ་ཕན་ན་འགྲོ། འོ་ད་དེ་བོ་གདམས་ངག་ཞུ་མཁན་པོ་དེ་གདམས་ངག་པོ་འགྱུར་ཏེ་ཡོད་དེ་ནོག། འོ་དེ་སོང་པ་སང་ནི་ཐབས་ནི་དེ་ཡི་གདམས་ངག་སྟེ་ཟེར་དུག། ད་དགེ་བའི་བཤེས་གཉེན་མཚན་ཉིད་པ་ཞིག་ཡོད་པ་ཙམ་ཞིག་ཡང་མི་འགྲིག། ཀ་བོ་ཁྱོད་རང་དགེ་བའི་བཤེས་གཉེན་ནི་གདམས་ངག་པོ་རྒྱལ་ལ་བཅོས་ས་བསྟན་ཤེས་མཁན་ཅིག་ཡང་གདམས་ངག་པོའང་ཁག་ཆེན་མ་ནོག་གསུངས་ཟེར་ཏེ། ད་དེ་གདམས་ངག་པོའང་གདམས་ངག་ཡིན་ནོག་གདམས་ངག་ཡིན་ནོག་ཟེར་ཏེ་བོར་མ་ནེ་མ་བཏང་པ། གདམས་ངག་ནང་བཞིན་རང་ངི་ལག་ལེན་ནི་ཁ་ཁྱོངས་ཏེ་རང་ངི་སེམས་མི་ཁ་མྱོང་བ་རང་ངི་དད་པའི་ཁ་འཇགས་བཅུག་སྟེ་རང་ངི་བསམ་བློ་ནང་རིག་པ་གསལ་པོ་འགྱུར་ཐུབ་པ་ཡོད་ན། དེ་ནི་དེ་བའི་ཁ་ནེ་ཁྱོད་རང་ངི་རང་ངི་རང་བཞིན་ལ་ཡོད་མཁན་ནི་སེམས་མི་རང་བཞིན་ནི་ཡེ་ཤེས་པོ་གསལ་ཐུབ་པས། དེ་བོ་གསལ་ཐུབ་ན་ཁྱོད་རང་སེམས་མི་རང་བཞིན་ལ་སྒྲིབ་སྟེ་ཡོད་མཁན་ནི་སྒྲིབ་པ་མ་རིག་པའི་ཧ་མ་གོ་མཁན་རྨོངས་པ་རིགས་སུ་གྱུར་པ་ཚང་མ་མེད་མཁན་བཅོ་ཐུབ་པས། འོ་དེ་བཅོ་ཐུབ་མཁན་ནི་འབྲས་བུ་ལ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་མཐར་ཐུག་ཐོབ་བྱ་ཐོབ་བྱེད་ཆེན་པོ་ད་ཁྱོད་རང་དེ་བོ་ཐོབ་པ་ནོག་ཟེར་དོ། དེ་སོང་པ་ས་ནི་འབྲས་བུ་རྫོགས་སངས་རྒྱས་ཀྱི་སྐུ་གསུངས་ཀྱག། ད་དེ་ཙོགས་ཀྱི་མཐར་ཐུག་གི་འབྲས་བུ་ཐོབ་ཚར་བའི་སྟེང་ནས་དེ་ནི་ཁྱོད་རང་སེམས་ཅན་ནི་གཞན་དོན་འཕྲིན་ལས་སི་འོད་ཟེར་པོ་ཁྱབ་ཐུབ་པ་ནོག་གསུངས་པ་ཟེར་ཏེ་ད་སྤྱི་སྡོམ་དྲུག་ཡོད་དེ་ནོག། ད་སོང་པ་ས་ནི་ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། འཕྲིན་ལས་ཐོག་མར་འགྲོ་དོན་མཛད་གསུངས་པ་ཟེར་ཏེ། འོ་ད་དེ་ན་ནི་ང་དང་གདམས་ངག་གི་ནང་འཕྲོས་ཏེ་ཡོང་ས། ད་གདམས་ངག་པོ་ལ་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག་གསུངས་ཏེ། ད་ང་དང་རང་ཚང་མ་འཇིག་རྟེན་ནི་ཡི་འཁོར་བའི་ནང་ང་མི་ཚེ་འདི་ནས་གང་ང་ཀ་བོ་ཁྱེད་དེ་ན་གཏམ་སྙན་གྲགས་ཐོབ་དགོས་ས། དེ་ན་ཙོགས་ཁྱེད་དེ་ང་དང་རྒྱུ་དཔལ་འབྱོར། ཡ་དེ་ནི་ང་དང་མིང་། འོ་དེ་ནི་དེ་ཙོགས་དེ་ནི་ང་དང་མིང་ལ་ཆགས་པ། གཏམ་ལ་ཆགས་པ། འཇིག་རྟེན་གྲགས་པ་ལ་ཆགས་པ། འོ་དེ་ཙོགས་དེ་ནི་འཇིག་རྟེན་ཆོས་བརྒྱད་དེ་ན་འབྲེལ་ཏེ་འཚོ་བ་ཞིག་སྐྱེལ་ལིན་ཡོད་པ་སམ། འོ་ད་དེ་ཚང་མ་སྤང་བྱའི་སི་ཕི་ཡ་ཐབས་ལམ་པོ་ལ་དེ་ནི་ཚེ་འདིའི་ཞེན་པ་ཚང་མ་འོ་ད་མེད་མཁན་ཆ་ཅེས་སི་ཕི་ཡ་མི་རྟག་པ་བསྒོམ་པའི་གདམས་ངག་གསུངས་པ་ཟེར་མཁན་གདམས་ངག་པོ་ཡིན་ཀྱག་ཅིག། དེ་ནས་ང་དང་སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག་གསུངས་ས། ད་ཡི་འཇིག་རྟེན་ནི་ནང་ང་འཁོར་བའི་ནང་ང་གནས་སྐབས་པའི་བདེ་བ་མ་མང་པོ་ནང་མང་པོ་ཡོང་ང་ཙོགས་སི་ཚོར་བ་སླེབས་ཅེས་ཡོད་དེ་ནོག། འོ་ད་དེ་ཚང་མ་ལ་ང་དང་མི་འཁྲུལ་ཅེས། མགོ་མི་འཁོར་ཅེས་སི་ཕི་ཡ། དེ་ནི་ང་དང་འཁོར་བའི་སྐྱོན། འཁོར་བའི་ནང་ང་སྐྱོན་ཡོད་ཀྱག། འཁོར་བའི་ནང་ང་ཡོན་ཏན་ཅན་ཅིག་མེད་ནོག། འཁོར་བའི་ནང་ང་སྡུག་བསྔལ་ཡོད་ཀྱག། འཁོར་བའི་སྡུག་བསྔལ་ལ་སྡུག་བསྔལ་ནང་བཞིན་ཧ་གོ་སྟེ་མེད་ནོག། སོང་པ་སང་ན་སྡུག་བསྔལ་བོ་ཨི་བོ་ཡིན་ནོག། འོ་དེ་ནི་ཨི་བོའི་བཞག་སྟེ་ཁྱོད་རང་མི་ཚེ་བོ་གོ་མི་ཆོད་ཅིག་འགྱུར་ཅེས་སི་འཇིགས་སྣང་ཡོད་ཀྱག། ཨི་སྡུག་བསྔལ་བོ་ཚང་མ་ཁྱོད་རང་ཧ་གོ་སྟེ་སྡུག་བསྔལ་བོ་མེད་མཁན་མ་བཅོ་ན་མི་ཚེ་འདི་ནས་ཁ་ཁྱོད་རང་ཕུང་ཅེས་སི་འཇིགས་སྣང་ཡོད་ཀྱག་གསུངས་པ་མཛད་དེ། ད་འཁོར་བའི་ཉེས་དམིགས་ཀྱི་ཀ་བོ་ལས་རྒྱུ་འབྲས་དང་འབྲེལ་ཡོད་མཁན་ནི་གདམས་ངག་པོ་ལྟ་ན་མཛད་དེ་ཀྱག། དེ་ནས་དེ་སྟེང་ནས་ང་དང་འཁོར་བ་ནས་ཐར་ཏེ་ད་ཞི་བའི་གོ་འཕང་ཀ་བོ་ཉན་ཐོས་དང་རང་སངས་རྒྱས་ཀུན་ནས་ཐོབ་མཁན་ནི་མཐར་ཐུག་གི་ཁོ་རང་ཀུན་ནས་ཐོབ་བྱ་ཙོགས་ཤིག་ཀ་བོ་འཁོར་བ་ནས་ཐར་ཏེ་ཞི་བའི་བདེ་བ་ཞིག་ཐོབ་པ་ཡོད་ན་ཡང་། དེ་ཙོགས་སི་བདེ་བ་བོ་དེ་ནི་ང་དང་ལོ་སྟོང་ཕྲག་མང་པོ་ཆགས་སེ་འདུག་མཁན་ནི་བདེ་བ་བོའང་བདེ་བ་ངོ་མ་ཞིག་མེན་ནོག། ཀ་བོ་ཁྱེད་དེ་ན་ཁྱོད་རང་ཡང་སང་སྤང་བྱ་ཅན་ཚང་མ་སྤང་ཚར་ཏེ་མེན་ནོག་གསུངས་པ་མཛད་དེ། དེ་ནི་དེ་ལས་ཀ་བོ་ཁྱེད་དང་ད་རུང་ཐོབ་བྱ་ཅན་ཞིག་ཡོད་དེ་ནོག་གསུངས་ཏེ་སངས་རྒྱས་སི་སྐུའི་འོད་ཟེར་འཕྲོས་ཏེ་ཉན་རང་གི་ཞི་བའི་བདེ་བ་ལ་ཆགས་ཅེས་ཅན་ནི་གཉེན་པོ་བར་ལྟ་ན་ཙོགས་པ་དེ་ནི་ང་དང་ཞི་བའི་བདེ་བ་ལ་ཆགས་ཏེ་ཡོད་མཁན་ནི་དེ་ཆགས་པ་མེད་མཁན་ཆ་ཅེས་སི་ཕི་ཡ་བྱམས་སྙིང་རྗེ་སྒོམ་མཁན་ནི་གདམས་ངག་པོ་གསུངས་པ་མཛད་ད་ནོག། དེ་ནི་དེ་གདམས་ངག་པོའང་ཀ་བོ་ང་དང་སྤྱི་ཡོངས་སི་བྱམས་པ་ནང་སྙིང་རྗེ་ཙམ་ཞིག་མིན་པ་ལ་ནམ་མཁའ་གར་ཁྱབ་ཀྱི་སེམས་ཅན་ཁྱབ། དེ་གར་ཁྱབ་ཀྱི་ལས་དང་ཉོན་མོངས་པ་ཁྱབ། དེ་གར་ཁྱབ་ཀྱི་སྡུག་བསྔལ་ཁྱབ་སྟེ་ཡོད་པ་སང་འོ་ད་དེ་སེམས་ཅན་ཚང་མའི་སྡུག་བསྔལ་མེད་པར་གསུངས་པ། དེ་སེམས་ཅན་ཚང་མའི་རྒྱུད་ལ་བདེ་བའི་ཀ་བོ་ཁྱེད་དང་ན་བྱམས་པ་ནང་སྙིང་རྗེ་འོ་དམིགས་པ་སེམས་ཅན་ཚང་མ་ལ་དམིགས་པའི་རྣམ་པ་སྡུག་བསྔལ་བྲལ་འདོད་ཀྱི་བློ་ནང་དེ་ནི་བདེ་བ་ལྡན་འདོད་ཀྱི་བྱམས་པའི་བློ། འོ་དེ་ཙོགས་དེ་ནི་ང་དང་བྱམས་སྙིང་རྗེའི་གདམས་ངག་པོ་སལ་ལ་མཛད་ཀྱག། དེ་བས་ཞི་བའི་བདེ་བ་ལ་ཆགས་ཅེས་ནི་གཉེན་པོ་ཡིན་ཀྱག། ད་དེ་སྟེང་ནས་ང་དང་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུང་བ་མཛད་དེ། ད་ད་རུང་ཡིན་ནའང་བྱམས་པ་ནང་སྙིང་རྗེ་ཡོད་པ་ཙམ་ཞིག་གིས་འགྲིག་ག་མི་རུག། བྱམས་པའི་རྒྱུ་བཅོས་ཏེ་སྙིང་རྗེ་སྐྱེ་ཡ་ནོག། སྙིང་རྗེའི་རྒྱུ་བཅོས་ཏེ་བྱང་ཆུབ་ཀྱི་སེམས་སྐྱེ་ཡ་ནོག། གསུངས་པ་སང་བྱང་ཆུབ་ཀྱི་སེམས་རིན་པོ་ཆེ་བོ་མེད་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་སྒྲུབ་ཅེས་སི་ཅ་ལག་ཁག་ཆེ་ཤོས་ཤིག་ལག་ཆ་ཁག་ཆེ་ཤོས་ཤིག་དེ་བོ་གྱུར་ཏེ་འདུག་གསུང་བ་མཛད་དེ། གསུངས་པ་སང་ནི་ད་ཐབས་དང་ཤེས་རབ་གཉིས་ཀའི་ནང་ནས་ཐབས་གཅིག་གཅིག་མེད་ཀ་མེད་བྱང་ཆུབ་ཀྱི་སེམས་རིན་པོ་ཆེ་ཡིན་ནོག་གསུང་བ་མཛད་དེ། ད་དེ་ཙོགས་པོ་བྱང་ཆུབ་ཀྱི་སེམས་མི་ཉམས་ལེན་བཅོ་ཅེས་ཅན་ནི་ཚིར་ཁ་ཚང་མ་སྨོན་པ་བྱང་ཆུབ་ཀྱི་སེམས་དང་འཇུག་པ་བྱང་ཆུབ་ཀྱི་སེམས་གཙོ་བཅོས་ཏེ་ད་ང་དང་སེམས་བསྐྱེད་དེ་ཀའོ་གོ་མ་ང་དང་བསྟན་ནས་བཏང་སྟེ་དེ་ནས་དོན་ཚན་རྣམ་པ་12་སི་ནང་གསུང་བ་ནོག། འོ་དེ་གསུངས་པ་དང་ང་དང་སྡོམ་མི་ནང་ང་རྟེན་དང་ངོ་བོ་དབྱེ་བ་དང་དམིགས་པ་རྒྱུ་དང་བླང་ཡུལ་དང་ཆོ་ག་ཕན་ཡོན་ཉེས་དམིགས་དང་ཆོས་རྒྱུ་བཅོས་ཐབས་བསླབ་བྱ་སྟེ་12་པོ་འདི་དག་གིས་བྱང་ཆུབ་མཆོག་གི་སེམས་བསྐྱེད་བསྡུས་གསུང་བ་མཛད་དེ། ད་བྱང་ཆུབ་སེམས་བསྐྱེད་ཀྱི་རྟེན། བྱང་ཆུབ་སེམས་བསྐྱེད་ཀྱི་ངོ་བོ། བྱང་ཆུབ་སེམས་བསྐྱེད་ཀྱི་དབྱེ་བ། བྱང་ཆུབ་སེམས་བསྐྱེད་ཀྱི་དམིགས་པ། བྱང་ཆུབ་སེམས་བསྐྱེད་ཀྱི་རྒྱུ། བྱང་ཆུབ་སེམས་བསྐྱེད་ཅེས་བྱ་ནི་བླང་ཡུལ། ག་བོ་ཁྱེར་ཏེ་དེ་ནས་བྱང་ཆུབ་སེམས་ཀྱི་ཆོ་ག། ཕན་ཡོན། ཉེས་དམིགས། དེ་ནས་བྱང་ཆུབ་པའི་སེམས་པོ་གལ་ཏེ་ཀ་ང་དང་ཤོར་ར་ན་དེ་ཤོར་ཅེས་ཅན་ནི་ཆོས་རྒྱུ། གལ་ཏེ་ཤོར་ཚར་བའི་སྟེང་ནས་ཡང་བསྐྱར་བཅོ་ཐབས་ཅིག་ཡོད་ཀྱག་ཟེར་ན་འོ་དེ་བཅོ་ཐབས་ཡོད་མཁན་ཅན་ནི་བཅོ་ཐབས། དེའི་སྟེང་ནས་དེ་ནི་ང་དང་བྱང་ཆུབ་སེམས་བསྐྱེད་ཀྱི་བསླབ་བྱ་ཟེར་ཏེ་དོན་ཚན་12་སི་ནང་ནས་བྱང་ཆུབ་ཀྱི་སེམས་རིན་པོ་ཆེ་ད་ང་དང་གདམས་ངག་པོ་གསུང་བ་ནོག། འོ་དེ་ནང་ནས་ད་ང་དང་དོན་ཚན་ཁའོ་ད་ཆོས་རྒྱུ་བཅོ་ཐབས་གསུངས་ཏེ་དེ་ཚགས་པ་གསུངས་ཏེ་ད་དེ་རིང་ང་དང་རྟིང་མཇུག་གི་བསླབ་བྱའོ་ཡིན་ནོག། འོ་དེ་གསུངས་པ་སང་ན་ད་དེ་བསླབ་བྱའོ་དག་ས་ང་དང་ལེའུའི་ནང་ཁྱེར་ན་ད་བྱང་ཆུབ་ཀྱི་ང་དང་མདང་སེམས་བསྐྱེད་དེ་སྡོམ་པ་ནང་འབྲེལ་ཏེ་ལེའུ་དགུ་པའོ་ཞུ་གྲུབ་ད་དེ་རིང་ལེའུ་10་པའོ་ཡིན་ནོག། ལེའུ་10་པ་སྨོན་པ་སེམས་བསྐྱེད་ཀྱི་བསླབ་བྱ་གསུང་བ་མཛད་དེ། བྱང་ཆུབ་ཏུ་སེམས་བསྐྱེད་ནས་ཀྱི་བསླབ་བྱ་ནི་གཉིས་ཏེ། སྨོན་པ་བྱང་ཆུབ་ཏུ་སེམས་བསྐྱེད་པའི་བསླབ་བྱ་དང་། འཇུག་པ་བྱང་ཆུབ་ཏུ་སེམས་བསྐྱེད་པའི་བསླབ་བྱའོ། བྱང་ཆུབ་སེམས་བསྐྱེད་པའི་བསླབ་བྱ་བོ་ལའང་གཉིས་སུ་ཡོང་ནོག། སྨོན་པ་བྱང་ཆུབ་སེམས་བསྐྱེད་པའི་བསླབ་བྱ་ཅིག་ནང་འཇུག་པ་བྱང་ཆུབ་ཀྱི་སེམས་བསྐྱེད་པའི་བསླབ་བྱ་བྱུང་སྟེ་གཉིས་སུ་ཡོང་ནོག། ད་དེ་ནང་ནས་གོ་མ་སྨོན་པ་བྱང་ཆུབ་སེམས་བསྐྱེད་ཀྱི་བསླབ་བྱ་ད་དེ་བོ་ཡིན་ནོག། སྨོན་པ་སེམས་བསྐྱེད་དེ་བསླབ་བྱ་བོ་ལ་དེ་ལ་དང་པོ་འཆད་པ་ནི་སྡོམ་མི་ནང་ང་ད་ཅི་ཡོད་ཀྱག་ཟེར་ན་སེམས་ཅན་བསླུ་མེད་བཏང་བ་དང་། སེམས་དེའི་ཕན་ཡོན་དྲན་བྱ་དང་། ཚོགས་གཉིས་བསགས་པར་བྱ་བ་དང་། ཡང་ཡང་བྱང་སེམས་སྦྱང་བ་དང་། དཀར་ནག་ཆོས་བརྒྱད་བླང་དོར་ཏེ། ལྔ་པོ་སྨོན་པའི་བསླབ་བྱར་བསྡུས་གསུངས་པ་མཛད་དེ་ཞེས་པའོ་གསུངས་སེ། ད་སྨོན་པ་སེམས་བསྐྱེད་དེ་བསླབ་བྱ་བོ་ལ་སྣ་ཁ་ལྔ་ཡོད་ཀྱག་གསུངས་ནོག། ག་བོ་ཁྱེར་ཏེ་ན་གོ་མ་སེམས་ཅན་བློས་མི་བཏང་བ་ཞུ་མཁན་པོ་ནོག། སེམས་ཅན་བློས་མི་བཏང་བ་ནང་གཅིག། བྱང་ཆུབ་སེམས་ག་བོ་སྨོན་པ་བྱང་ཆུབ་སེམས་དཔའི་ཕན་ཡོན་པོ་ཡང་ནས་ཡང་དུ་ང་དང་ཡིད་དུ་བཅོ་ཅེས་དང་གཉིས། དེ་ན་དམིགས་བཅས་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀྱི་ཚོགས་ཡང་ནས་ཡང་དུ་བསགས་དགོས་ཤེས་དང་གསུམ། དེ་ན་ང་དང་ཐོས་བསམ་སྒོམ་གསུམ་མི་ཐོག་ནས་བྱང་ཆུབ་ཀྱི་སེམས་རིན་པོ་ཆེ་ཡང་ནས་ཡང་དུ་དེའི་སྐོར་ལ་སྦྱང་དགོས་ཤེས་དང་བཞི། དེ་ནས་དཀར་པོ་ཆོས་བཞི་ནང་ནག་པོ་ཆོས་བཞི་ཆོས་བརྒྱད་དེ་ག་བོ་ཁྱེར་ཏེ་ན་སྤང་བྱ་དཀར་པོ་ཆོས་བཞི་ནང་དེ་ནས་ཉམས་ལེན་ན་མི་ཁྱོང་ཅེས་འདོར་བྱ་ནག་པོ་ཆོས་བཞི་བླང་དོར་ཚང་མ་འོ་ད་དེ་ཙོགས་སེ་ཁྱེར་ཏེ་ན་དོན་ཚན་ལྔ་ཡི་ཐོག་ནས་སྨོན་པ་སེམས་བསྐྱེད་དེ་བསླབ་བྱ་བོ་བསྡུས་ཏེ་གསུངས་ནོག་གསུངས་ཀྱག་ཞེས་པའོ། དེ་དག་ཀྱང་དང་པོ་ནི་གསུངས་ཏེ་ད་དང་པོ་ག་བོ་ནོག་ཟེར་ན་སེམས་ཅན་བློས་མི་བཏང་བ་གསུང་མཁན་པོ་ནོག། བྱང་ཆུབ་ཀྱི་སེམས་དེ་མི་འཆོར་བའི་ཐབས་སོ། ད་གོ་མ་ཁྱེར་ཏེ་ན་སེམས་ཅན་བློས་མི་བཏང་ཅེས་པོ་ཅི་ནོག་ཞུ་ན་བྱང་ཆུབ་ཀྱི་སེམས་རིན་པོ་ཆེ་རང་ཞུས་ཏེ་ཡོད་མཁན་པོ་དེ་ནི་མི་ཤོར་ཅེས་སི་ཐབས་གྱུར་ཏེ་ཡོད་དེ་ནོག་ཞུ་ནོག། ཡ་དེ་ནས་ང་དང་སེམས་དེ་ཕན་ཡོན་དྲན་ཅེས་པའང་དྲན་ཅེས་དང་གསུང་བ་མཛད་མཁན་ནི་བསླབ་བྱ་གཉིས་པ་བོ་ནི་བྱང་ཆུབ་ཀྱི་སེམས་དེ་མི་ཉམས་པའི་གི་ཐབས་གྱུར་ཏེ་ཡོད་དེ་ནོག། ཡ་དེ་ནས་གསུམ་པ་བོ་ག་བོ་ཁྱེར་ཏེ་ན་ཚོགས་གཉིས་བསགས་པར་བྱ་བ་ཟེར་མཁན་ཚོགས་གཉིས་བསགས་ཅེས་པོ་ནི་བྱང་ཆུབ་ཀྱི་སེམས་དེ་ཡི་སྟོབས་བསྐྱེད་པའི་ཐབས་གྱུར་ཏེ་ཡོད་དེ་ནོག། བྱང་ཆུབ་སེམས་དེ་ཡི་སྟོབས་བསྐྱེད་པའི་ཐབས་སོ། བཞི་པ་ཀ་བོ། ཡང་ཡང་བྱང་སེམས་སྦྱང་བ་ཟེར། བྱང་ཆུབ་པའི་སེམས་ལ་ཡང་ནས་ཡང་དུ་སྦྱང་དགོས་ཤེས་ཅན་པོ་ནི་བྱང་ཆུབ་ཀྱི་སེམས་དེ་འཕེལ་བའི་གི་ཐབས་སོ། བྱང་ཆུབ་ཀྱི་སེམས་པོ་ཡང་ནས་ཡང་ང་དང་གོང་འཕེལ་ལ་ཆ་བཅུག་ཅེས་ཅན་ནི་ཐབས་འགྱུར་ཏེ་ཡོད་དེ་ནོག། ལྔ་པ་ཀ་བོ་དཀར་ནག་ཆོས་བརྒྱད་དེ་བླང་དོར་ཅོ་ཅེས་པོ་ནི་བྱང་ཆུབ་ཀྱི་སེམས་དེ་མི་བརྗེད་པའི་ཐབས་སོ་གསུངས་ཏེ་འོ་ད་དེ་ཚོ་ང་དང་དོན་ཚན་ལྔ་ཡི་ཐོག་ནས་དེ་ནས་སྨོན་པ་སེམས་བསྐྱེད་དེ་བསླབ་བྱ་བོ་བསྡུས་ཏེ་ཡོང་ནོག་གསུངས་ནོག། ཡ་ད་དེ་རིང་ཨི་ནེ་ཁ་མཚམས་བོར་བཏང་ན་འགྲིག་ཅེན་འདུག་བསམ། དེ་ནས་ཐོ་རེ་ན་རིམ་པ་བཅོས་ཏེ་ཞུན་ཞུ། ཉེ་ཞ་ཡང་སྐྱར་དེ་ནས་ཡིད་དུ་བཅོ་མཛད། ཅི་ཡ་ཞུ་ན་ང་དང་མ་ཁག་ཆེན་མོ་ནོག། དག་ས་ཚགས་པ་ང་དང་སྨོན་པ་བྱང་ཆུབ་ཀྱི་སེམས་འཇུག་པ་བྱང་ཆུབ་ཀྱི་སེམས་ཐེངས་མ་མང་པོ་ཞུས་ཚར་ཏེ་ནོག། མདང་ན་ཞུ་མཁན་ཙོགས་ལ་ནོག། གལ་ཏེ་སྐད་ང་དང་ཞུས་ཏེ་ཡོད་ན་ཉམས་ཏེ་ཡོད་ན་ཡང་ཡང་ཨི་ཙོགས་སི་ང་དང་ཐོས་བསམ་བཅོས་ཏེ་སྡོམ་པ་བོ་གསོ་ཅེས་ཡོད་དེ་ནོག། འོ་དཔེར་ན་ང་དང་སྡོམ་པ་གསོ་ཅེས་ཟེར་ན་ཁ་གསོ་ཅེས་ཙོགས་ཡོད་དེ་ནོག་ཧ། ད་ང་དང་སྡིག་པ་མ་ན་ཧ་ལས་སེ་ཆེན་མོ་ཞིག་བསགས་ཏེ་ཡོད་ན་ནི་སྤེ་ར་སོ་སོ་ནོག། དེ་བོ་གཞན་དེ་མིན་པ་ང་དང་མདང་དཔེར་ན་ཀུན་དཀྲིས་ཆེན་པོ་ཙོགས་སེ་མཚན་ཉིད་བཞི་དང་ལྡན་ཏེ་ཡོད་མཁན་ཙོགས་ཤིག་ཡིན་ན་ནི་སྤེ་ར་ཆེན་མོ་ནོག། དེ་ཙོགས་ཤིག་ཧ་ལམ་བཅོས་ཏེ་མེད་འགྲོ། དེ་བོ་མེད་ན་སྡོམ་པ་གསོ་ཅེས་སི་ཐབས་ཡོད་དེ་ནོག། འོ་ད་དེ་ནི་སྡོམ་པ་གསོ་ཅེས་སི་ཐབས་ག་ཁ་ནས་འགྱུར་ར་ནོག་ཞུ་ན། ཨི་ཙོགས་སུ་ཐོས་བསམ་སྒོམ་གསུམ་བཅོས་ཀ་ནས་བཞག་སྟེ་དེ་ནི་སྡོམ་པ་གསོ་ཅེས་སི་ཐབས་ཡོང་ནོག། དེ་སོང་པ་སང་ད་ཨི་ཚང་མ་ཉེ་ཞ་ཚང་མ་ཏན་ཏན་བཅོས་ཏེ་ཐུགས་ཡིད་ལ་བོར་དགོས་ཤེས་ཁག་ཆེན་མོ་ཡིན་ནོག་ཞུ། འོ་དེ་ཕི་དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།